ܡܦܪܓܢܐ ܡܝܩܪ̈ܐ ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢܐ ܥܡܝܟܘ ܒܬܚܪܙܬܐ ܫܡܐ ܕܝܠܢܝܬܐ، ܟܝܬܐ ܥܡܝܢܐ ضيفܐ، ܠܬܝܐ ܥܡܝܢܐ ܒܘ ܣܬܘܕܝܘ ܗܪܟܐ، ܒܘ video link ܡܐ ܛܘܪ ܥܒܕܝܢ ܡܐ ܡܕܝܕ. ܐܝ ܙܒܘܬܐ ܕܐܕܝܘܡ ܟܡܫܓܠܝܢܐ ܫܡܐ ܡܫܚܠܦܬܐ ܝܐ، ܥܠ ܐܘ ܚܡܪܐ ܟܡܫܓܠܝܢܐ، ܐܘ ܚܡܪܐ ܒܝܢ ܕܘ ܥܡܝܕܢ ܕܘ ܛܘܪܐ ܟܡܢܐ ܝܕܝܥܐ ܝܐ ܘܫܗܝܪܐ ܝܐ ܐܘ ܚܡܪܐ ܕܛܘܪ ܥܒܕܝܢ. ܒܣ ܥܡ ܚܒܠ ܡܝܕܝܠܝܘܬܐ ܕܘ ܚܡܪܐ ܘܕܐ ܥܢܘܐ ܕܟܬܘܐ ܠܢ ܬܡܐ ܗܠ ܐܘܥܕܐ ܠܡܦܩܝ ܘܝܢܐ، ܠܡܣܬܥܡܠܝ ܘܝܢܐ ܠܗ ܗܠ ܐܘܥܕܐ ܒܕܪܒܐ ܬܪܝܨܐ، ܐܠܐ ܐܘܥܕܐ ܒܕܐ ܠܗ ܗܢ ܡܘ ܥܡܝܕܢ ܣܝܡ ܫܘܓܠܢܐ ܚܕܪܐ ܕܘ ܚܡܪܐ ܘܕܡܣܬܥܡܠ ܐܝ ܡܪܩܬܐ، ܐܝ ܫܗܝܪܘܬܬܐ ܕܟܬܠܗ ܠܘ ܚܡܪܐ ܘܠܐ ܥܢܘܐ ܒܘ ܛܘܪܐ. ܥܡܝܢܐ ܟܬܘܐ ܚܕ ضيفܐ ܟܕ ܡܪܠܢ ܡܐ ܛܘܪ ܥܒܕܝܢ، ܫܡܗ ܐܘ ܡܝܩܪܐ ܝܥܩܘܒ ܓܒܪܝܠ، ܟܕ ܒܫܝܠܝܢܐ ܗܘܟܐ، ܒܕܝܢܐ ܗܘܟܐ ܝܥܩܘܒ، ܒܩܡܝܬܐ ܒܫܝܢܐ ܐܬܬ ܠܐܣܝܪܝܐ TV، ܐܒܠܢܐ ܩܐ ܟܘܬ ܥܡܝܢܐ ܬܚܪܙܬܐ ܗܘܐ ܒ video link ܣܬܐ. ܫܝܢܐ ܘܒܫܠܡܐ، ܬܘܕܝܐ ܠܟܘ ܣܒܝ. ܝܥܩܘܒ، ܡܩܡ ܥܒܪܝܢܐ ܠܘܫܐ ܠܕܘ ܚܡܪܐ ܠܐ ܡܝܕܘܢܢܝ، ܐܕܥܝܢܐ ܒܩܡܝܬܐ ܐܡ ܦܪܓܢܝܕܢ ܛܪܕܕܥܝ ܝܥܩܘܒ ܓܒܪܝܠ ܡܢܝܘ. ܗܬ ܡܘܕܘܥ ܪܘܚܘܟ، ܐܝܟܐ ܡܘܠܕܬ، ܡܐܝܟܐ ܗܬ، ܘܐܝ ܚܟܝܐ ܕܘ ܡܙܠܐ ܕܐܘܪܘܦܐ ܘܕܥܘܪܐ ܡܣܐܝܠܢܝ، ܗܘܟܐ ܒܕܝܢܐ. ܐܢܐ ܝܥܩܘܒ ܓܒܪܝܠ، ܡܘܠܕܢܐ ܒܢ 1963 ܒܩܪܝܬܐ ܕܡܪ ܒܒܐ، ܘܥܝܫܢܐ ܬܡܐ ܗܠ ܫܢܬܐ ܕܢ 1975. ܒܢ 1975، ܕܘ ܥܡܝܕܢ ܟܠܗ، ܙܒܢܐ ܠܙܒܢܐ ܕܢܦܝܩܝܢܐ، ܒܕܐ ܠܢ ܢܦܩܝܢܐ ܡܘ ܐܬܪܐ، ܐܙܝܢܐ ܐܢܐ ܣܬܢܐ ܒܘ ܪܫܐ ܩܡܝܐ ܠܐܣܛܢܒܘܠ، ܒ 75 ܗܠ 79 ܥܒܕ ܠܝ ܥܝܫܢܐ ܒܐܣܛܢܒܘܠ. ܒܫܢܬܐ ܕ 79 ܡܓܠܘܐ ܠܝ ܠܘ ܐܬܪܐ ܕܣܘܝܣܪܐ. ܘܡܐ 79 ܗܠ ܫܢܬܐ ܕ 2003 ܥܝܫܢܐ ܒܣܘܝܣܪܐ. ܐܝ ܥܠܬܐ ܕܙܘܚܡܐ ܢܦܝܩܬ ܡܘ ܛܘܪܐ ܡܢ ܘܐ ܝܥܩܘܒ، ܝܥܢܝ، ܐܘ ܥܡܝܕܢ ܓܠܒܐ ܒܫܒܥܝܬ، ܒ75، ܗܫ ܐܘ terror ܕܝ PKK ܗܢܝ ܠܒܕܐ ܘܐ ܠܗ ܚܕܝ ܥܕܐ، ܒܣ ܐܝ ܥܠܬܐ ܡܢ ܘܐ؟ ܗܝ ܐܝ ܥܠܬܐ ܕܘܢܦܩܐ ܕܘ ܥܡܝܕܢ ܝܕܥܬܐ ܝܐ، ܠܬܘܐ ܟܠ ܡܕܐ ܐܘ ܣܒܒ ܐܘ terror ܕܝ PKK، ܡܘ ܝܘܡܐ ܕܝܘܡܐ ܟܬܘܐ ܕܝܫܘܬܐ ܟܕ ܥܡܐ ܡܫܝܚܝܐ ܐܚܢܐ ܥܠܝܢܐ ܒܘ ܐܬܪܐ، ܘܡܝ ܣܒܝܐ ܐܘ ܥܡܝܕܢ ܗܕܝ ܗܕܝ ܢܦܩܘܐ. ܒܣ ܒܙܒܢܐ ܚܪܝܐ ܕܡܝܢܐ ܡܐ ܒ80 ܠܐ 90، ܐܘ ܥܡܝܕܢ ܗܕܝ ܕܝܠܢܝܐ ܒܕܘ ܙܘܕܐ ܒܕܐ ܠܗ ܢܦܩ ܠܝ ܓܠܘܬܐ، ܡܬܪܟ ܐܘ ܐܬܪܐ، ܡܝܕܐ ܕܟܬܘܐ ܕܝܫܘܬܐ ܓܠܒܐ ܐܥܠܗ. ܒܣ ܐܝ ܕܝܫܘܬܬܐ ܟܬܘܐ ܡܐ ܙܒܢܐ ܠܙܒܢܐ ܟܠ ܢܩܐ ܒܫܟܠܐ ܕܡܫܚܠܦ. ܡܘܟܐ ܐܚܢܐ ܣܬܢܐ ܙܒܢܐ ܘܢܦܝܩܝ ܘܝܢܐ ܠܘ ܐܬܪܐ ܠܝ ܓܠܘܬܐ. ܝܐ، ܘܡܕܐ ܕܗܬ ܟܡܚܟܬ ܓܠܒܐ ܢܘܫ̈ܐ ܣܬܐ ܥܝܢܝ ܐܘ ܕܪܒܐ ܐܢܐ ܡܕܐ ܒܩܡܝܬܐ ܒܐܣܛܢܒܘܠ ܟܡܐ ܫܢ̈ܐ، ܒܠܟܐ ܡܓܪܒܐ ܥܝܫܝ ܬܡܐ ܘܒܬܪ ܟܡܚܘܐ ܡܐ ܣܒܒܐ ܡܫܚܠܦܐ ܡܕܘܡܐ ܡܐ ܬܡܐ ܣܬܐ ܠܐܘܪܘܦܐ. ܗܬ ܐܝܢܐ ܩܕ ܢܦܝܩܬ ܡܘ ܛܘܪܐ ܐܘ ܡܩܨܕ ܐܝܕܘܟ ܢܦܩܬ ܠܐܘܪܘܦܐ ܒܪܘܝܐ ܝܣܬܐ ܡܓܪܒ ܠܘܟ ܐܣܛܢܒܘܠ ܚܕ ܩܘܕܪ ܥܘܝܫܐ ܒܐ ܝܣܬܐ ܠܘܝ ܬܡܐ ܣܬܐ ܡܗܠܟ ܠܘܟ ܠܐܘܪܘܦܐ؟ ܫܪܘܠܘ ܝܐ، ܗܝ ܐܝܢܐ ܩܕ ܢܦܝܩܝܢܐ ܠܐܣܛܢܒܘܠ، ܒܘ ܪܫܐ ܩܡܝܐ ܡܝܢܐ ܬܡܐ ܟܩܘܕܪܝܢܐ ܥܝܫܝܢܐ. ܒܣ ܥܡ ܚܒܠ ܒܫܢܬܐ ܕ 78، ܕ 77، ܒܕܐ ܘܐ ܠܗ ܬܡܐ ܣܬܢܐ ܕܝܫܘܬܐ ܥܠ ܐܘ ܥܡܝܕܢ ܕܝܠܢܝܐ ܥܠ ܐܘ ܥܡܐ ܣܘܪܝܝܐ. ܐܝ ܥܠܝܡܘܬܝܕܢ ܒܕܐ ܘܐ ܠܗ ܬܡܐ ܣܬܢܐ ܥܝܫܐ ܩܛܪܐ. حتى ܐܢܐ شخصي، ܦܪܨܘܦܐܝܬ، ܥܝܫܢܐ ܗܘܟܐ ܡܕܐ، ܒ 79، ܒܕܐ ܘܐ ܠܗ، ܝܥܢܝ ܐܢܐ ܣܬܢܐ ܡܚܝܘܐ ܠܝ ܐܢܐ ܘܚܘܠܝ، ܥܡ ܚܕܕܐ ܒܠܠܝܐ ܐܙܠܐ ܠܘ ܒܝܬܐ، ܠܓܪܘܦ ܩܛܥ ܠܗ ܩܡܘܬܝܢܐ، حتى ܐܘ ܫܘܐܠܬܐ ܘܩܡܝܐ ܡܪܗ ܡܛܝܘ شهادة ܟܠܝܡܣܝ. ܘܐܢܐ ܗܠܝ ܢܩܝܘ، ܥܡܪܝ ܢܩܝܘ، 16، 17 ܫܢ̈ܐ ܘܝܢܐ، ܠܐ ܕܥܝܢܐ شهادة ܟܠܝܡܣܝ، ܐܝ ܡܥܢܝ ܕܐܘ ܚܒܪܐ ܡܢ ܝܣܬܐ. ܘܒܬܪ ܕܝ ܡܘ ܓܕ ܫܘܕ ܥܝܫܝܢܐ ܠܗ، ܐܕܝ ܢܦܩܝܢܐ ܐܚܢܢ ܣܬܘܟ ܕܘ ܥܡܝܕܢ ܟܠܗ، ܡܕܠܢ ܐܘ ܕܪܒܐ ܕܝ ܓܠܘܬܐ ܠܘܪܝܬ. ܠܐܝܟܐ ܐܙܘܟ ܠܐܘܪܘܦܐ، ܝܥܩܘܒ؟ ܐܙܝܢܐ ܠܣܘܝܣܪܐ ܩܡܝܬܐ، ܥܝܫܢܐ ܬܡܐ. ܝܥܢܝ ܡܕܐ خدمة ܕܝܠܢܝܐ ܣܘܝܣܪܐ ܡܢܩܠܘܟ ܝܣܬܐ ܟܕ ܚܕ ܐܡܪ ܡܗܙܡܢܐ ܡܪܟܐ ܠܐܝܟܐ ܕܨܦܝܢܐ ܠܐ ܟܦܪܩ ܝܥܢܝ. ܠܐ، ܐܚܢܢ ܟܬܘܝܠܢ ܐܚܘܢܘܢܝ ܐܝܩܪܬܝܕܢ ܡܩܡܢܝ ܬܡܐ ܘܝܢܐ. ܘܐܢܐ ܣܬܢܐ ܐܕܝ ܝܘܚ ܡܢܩܠܝ ܕܙܝܢܐ ܠܓܒܝܗ. ܘܐܢܐ ܣܬܐ ܨܦܝܢܐ ܒܣܘܝܣܪܐ. ܘܒܣܘܝܣܪܐ ܥܝܫܬ ܙܒܢܐ، ܟܡܢܐ ܠܐ ܟܠܝܢܐ غلبة ܥܠ ܣܘܝܣܪܐ ܒܬܪ ܕܥܝܪܬ ܕܠܘ ܛܘܪܐ، ܡܢ ܗܘܐ ܝܥܠܬܐ ܕܥܝܪܬ ܕܠܘ ܗܢܐ، ܠܘ ܛܘܪܐ ܝܥܩܘܒ؟ ܝܐ ܒܬܪ 100 ܐܫܢ̈ܐ ܒܕܐ ܗܘܝܠܗ ܦܠܚܢܐ ܡܬܢܝܐ ܒܓܘ ܕܘ ܥܡܝܕܢ، ܘܚܠܩ ܗܘܐ ܪܢܝܐ ܕܥܪܐ ܕܘ ܐܬܪܐ، ܢܫܐ ܕܕܥܪ ܠܘ ܐܬܪܐ، ܘܐܢܐ ܣܬܢܐ ܚܡܐ ܦܪ̈ܨܘܦܢ ܟܘܝܢܐ ܟܪܚ ܘܝܢܐ ܒܝܬܐ ܒܝܬܐ، ܐܬܪܐ ܒܐܬܪܐ، ܒܥܝ ܘܝܢܐ ܡܛܟܣܝܢܐ ܐܘ ܥܡܐ، ܡܕܥܪܝܢܐ ܐܘ ܥܡܐ ܠܘ ܐܬܪܐ. ܘܒܬܪ ܡܕܐܕܝ ܚܠܝܩ ܐܘ ܪܢܝܐ ܕܘ ܕܥܪܐ ܕܟܠܙܡ ܢܫܐ ܕܕܥܪ، ܐܢܐ ܡܦܬܟܪܠܝ ܓܙܝܢܐ ܠܡܢ ܓܕܡܢܐ ܕܥܪܐ ܠܘ ܐܬܪܐ. ܟܠܙܡ ܒܩܡܝܬܐ ܡܚܠܩܢܐ ܐܢܐ ܐܝ ܕܘܣܐ ܩܡܝܬܐ، ܚܬܐ ܕܩܕܢܐ ܕܡܢܐ ܠܘ ܥܡܐ ܕܥܪܐ ܠܘ ܐܬܪܐ. ܘܒܘ ܪܢܝܐ ܗܘܐ، ܐܢܐ ܘܐܝܩܪܬܝܕܝ ܗܘܠܢ ܦܣܩܢܐ قرار ܥܡ ܚܕܕܐ، ܘܕܥܝܪܝܢܐ ܟܘܕ ܐܝܩܪܬܐ ܟܡܠܬܐ ܠܘ ܐܬܪܐ. ܘܡܬܪܝ 2002 ܕܥܝܪܝܢܐ ܐܬܝܢܐ ܢܚܝܬܝܢܐ ܠܛܘܪ ܥܒܕܝܢ ܠܡܕܝܕ، ܘܐܢܝ 18، 17 ܫܢ̈ܐ ܘܥܝܫܝܢܐ ܥܕ ܒܛܘܪ ܥܒܕܝܢ. ܐܝ ܕܪܒܐ ܗܘܐ ܝܥܩܘܒ، ܕܡܝܢܐ ܐܝܢܐ ܩܕ ܢܦܩܬ ܡܝ ܬܘܪܟܝܐ ܐܙܘܟ ܠܣܘܝܣܪܐ، أكيد ܐܚܐ ܠܐ ܬܘܝܢܐ ܦܫܝܛܐ، ܝܥܢܝ ܚܙܐ ܠܘܟ ܥܣܩܘܬܐ، ܒܣ ܐܘ ܡܕܐ interesante ܥܕܘ، ܐܝܢܐ ܩܕ ܕܥܝܪܬ ܡܢ ܣܘܝܣܪܐ ܠܘ ܛܘܪܐ، ولو ܕܡܝܢܐ ܐܘ ܐܬܪܝܕܘܟ ܝܘ، ܐܘ ܒܝܬܝܕܘܟ ܝܘ، ܚܙܐ ܠܘܟ ܥܣܩܘܬܐ ܐܝܢܐ ܩܕ ܕܥܝܪܬ؟ ܝܐ، ܕܡܝܢܐ ܗܘܟܐ ܐܝܢܐ ܩܐ ܚܐ ܒܕܘܟܬܐ ܕܟܡܒܕܠ ܐܘ ܒܝܬܝܕܐ ܡܝ ولاية ܠولاية، ܟܐ ܓܪܫܝ ܥܣܩܘܬܝܕܐ. ܗܠ ܕܡܝܢܐ ܡܝ ܩܪܝܬܐ ܠܩܪܝܬܐ ܒܐܘܪܘܦܐ، ܐܝܢܐ ܩܐ ܚܕ ܕܡܒܕܠ ܗܘܐ ܐܘ ܫܘܓܠܐ، ܕܡܒܕܠ ܗܘܐ ܐܘ ܒܝܬܝܕܐ، ܥܝܫ ܗܘܐ ܩܛܪܐ ܕܘ ܙܒܢܝܕܐ. ܐܚܢܐ ܐܬܝܢܐ ܡܝ ܡܪܕܘܬܐ ܠܡܪܕܘܬܐ ܡܫܚܠܦܬܐ، ܥܝܫܢܐ 23 ܫܢ̈ܐ ܒܣܘܝܣܪܐ، ܘܒܬܪ ܕܥܝܪܝܢܐ ܠܘ ܐܬܪܐ، ܐܕܥܝ ܘܝܢܐ ܡܢ ܟܝܬܐ ܩܘܡܝܢܐ، ܡܢ ܓܕܘܬܐ ܩܘܡܝܢܐ، ܐܗܐ ܩܛܪܐ ܕܟܥܝܫܝܢܐ ܢܐ ܒܐܝܕܚܬܐ ܡܚܠܩܠܢ ܐܝ ܕܘܣܬܐ، ܘܐܬܝܢܐ ܕܥܝܫܝܢܐ ܐܗܐ ܩܛܪܝܕܢ ܒܘ ܐܬܪܝܕܢ. ܐܝܟܐ ܕܐܙܢܐ ܥܝܫܝܢܐ ܩܛܪܐ ܒܐܘܪܘܦܐ ܣܬܐ. ܒܣ ܐܢܐ ܡܦܬܟܪܠܝ مادام ܒܒܪܝܬܐ ܟܠܗ ܟܝܬܐ ܩܛܪܐ ܘܚܠܩ خالص ܡܐ ܩܛܪܐ ܕܝܐ ܕܚܝܐ ܕܝܐ ܪܗܬܐ، ܩܝܠܐ ܥܝܫܝܢܐ ܒܘ ܐܬܪܝܕܢ ܘܡܥܝܫܝܢܐ ܐܝ ܡܪܕܘܬܝܕܢ ܘܡܟܬܒ ܙܒܢܝܕܢ ܒܘ ܐܬܪܝܕܢ، ܐܢܐ ܥܝܡܝܕܢ ܡܪܘܝܢܐ ܢܐ ܒܘ ܐܬܪܝܕܢ. ܐܝܟܐ ܕܙܢܐ ܐܢܐ ܥܝܡܝܕܢ ܠܐ ܟܡܚܠܨܝ ܡܐ ܩܛܪܐ، ܬܪܘܝ ܥܝܫܝܢܐ ܒܘ ܐܬܪܝܕܢ ܐܗܐ ܩܛܪܢܝ ܘܚܘܙܝܢܐ ܢܐ ܫܪܝܘ ܒܘ ܐܬܪܝܕܢ. ܝܥܢܝ ܡܕܠܢ ܐܘ ܡܝܕܢܐ ܟܘܕ ܟܬܝܘ ܠܩܘܠ ܥܝܢܝܢܐ، ܠܐ ܕܙܢܐ ܥܝܫܝܢܐ ܡܠܟܘܬܐ. ܐܠܐ ܥܡ ܐܗܐ ܩܛܪܝܕܐ، ܥܡ ܐܝ ܥܣܩܘܬܝܕܐ ܟܠܗ، ܕܐܬܝܢܐ ܥܝܫܝܢܐ ܐܘ ܐܬܪܝܕܐ. Interessant، ܝܥܢܝ ܒܝܕܥܬܐ ܐܗܐ ܩܛܪܢܝ ܠܐ ܟܡܚܠܨܝܢܐ ܡܢܗ، ܠܐܝܟܐ ܕܙܢܐ ܟܬܘܢ ܒܬܪܝܢܐ. ܕܥܝܪܬ ܥܡ ܐܝܩܪܬܐ ܟܠܗ ܝܥܩܘܒ ܝܣܬܐ، غلبة ܢܫ̈ܐ ܐܝܢܐ ܩܕ ܟܐ ܕܥܪ ܟܡܚܠܩ ܕܘܣܐ ܕܘ ܕܥܪܐ ܒܩܡܝܬܐ ܗܝܐ ܐܘ ܓܒܪܐ ܟܙܐ ܝܐ ܐܝ ܐܬܬܐ ܟܘܝܐ ܥܡܗ، ܗܟܐ ܟܘܬܢ ܐܢܐ ܥܝܡ̈ܐ ܠܐ ܟܘܬܢ، ܗܬ ܐܝ ܕܪܒܐ ܕܥܝܪܬ؟ ܐܚܢܐ ܕܥܝܪܝܢܐ ܟܘܕ ܐܝܩܪܬܐ ܟܠܢܐܝܬ، ܐܢܐ ܐܝ ܦܝܪܝܕܝ، ܐܢܐ ܥܝܡܝܕܝ، ܬܪܝ ܐܒܢ̈ܐ، ܬܪܬܝ ܒܢܘܬ̈ܐ، ܐܝ ܒܪܬܝܕܝ ܐܝ ܪܒܬܐ ܠܐ ܬܝܐ ܥܡܝܢܐ، ܒܣ ܐܗܐ ܬܪܝ ܐܒܢܝܕܝ ܘܐܝ ܒܪܬܝܕܝ ܐܚܪܢܐ ܕܥܝܪܝܢܐ ܟܘܕ ܐܝܩܪܬܐ ܟܡܠܬܐ ܠܘ ܐܬܪܐ. ܘܒܕܠܗ ܗܪ ܟܐ ܩܪܢ ܡܕܪܫܬܐ ܬܘܪܟܝܬܐ، ܘܩܪܠܗ ܐܢܐ ܥܝܡ̈ܐ ܟܠܗ ܗܪ ܟܐ ܡܟܡܠܗ ܐܝ ܡܕܪܫܬܐ. ܕܡܝܢܐ ܠܐ ܥܝܫܝܢܐ ܩܛܪܐ، ܥܝܫܝܢܐ ܩܛܪܐ غلبة، ܒܣ ܐܚܢܐ ܒܝܕܥܬܐ ܥܝܫܝܢܐ ܩܛܪܢܝ ܘܢܓܚܝܢܐ ܘܠܐܕܝ ܝܘܡܐ ܣܬܢܐ ܡܕܘܡ ܠܢ ܚܝܕܢ ܗܪ ܟܐ. ܐܝܢܐ ܩܡ ܫܢܘܟ ܗܢܣܬܐ ܗܝܐ ܠܘ ܓܪܢ ܕܟܬܐ ܬܫ ܬܡܐ، ܝܥܢܝ ܟܡܚܘܐ ܡܓܗܕܟܘ، ܡܚܪܒܟܘ ܥܡ ܩܛܪܬܟܘ ܥܝܫܝܬܘ، ܝܥܢܝ ܠܐ ܡܢܕܡ ܠܘܟ ܒܘ ܕܥܘܪܐ ܕܘ ܛܘܪܐ، ܐܝܢܐ ܩܕ ܡܫܢܐ ܠܘܟ ܒܬܪ ܡܐ 18 ܫܢ̈ܐ ܝܥܢܝ؟ ܠܐ، ܐܝܐ ܒܘ ܕܥܘܪܐ ܕܘ ܐܬܪܐ ܠܐ ܡܢܕܡ ܠܢ. ܘܐܢܐ ܟܝ ܒܝܕ ܐܡܢܐ ܢܓܚܢܐ ܒܝܕ ܐܘ ܣܝܕ ܡܚܠܩ ܠܢ، ܡܝܕܐ ܕܒܬܪ ܡܢܢ غلبة ܦܪܨܘܦܐ ܡܘ ܥܡܝܕܢ، ܟܒܥܬ ܪܘܝ ܦܪܨܘܦܐܝܬ، ܟܒܥܬ ܪܘܝ ܩܪܝܘܬܐ، ܟܠܢܐܝܬ دائري، ܘܟܒܥܬ ܪܘܝ ܣܬܢܐ ܚܕܘ ܠܫܢܐ ܕܡܝܢܐ ܕܘ ܐܠܡܢܝ ܕܟܐܡܪ saisonnier دائري ܠܘ ܐܬܪܐ، ܒܣ ܒܝ ܗܪܝܬܐ ܐܚܢܐ ناجحين ܒܘ ܪܢܝܝܕܢ، ܘܒܘ هدف ܕܟܬܘܐ ܠܢ ܩܘܡܝܢܐ، ܘܠܝܬܢܐ ܡܢܕܡܢܐ ܠܗ. ܐܘܟܝ. ܐܝܢܐ ܩܝܐ ܥܒܪܝܢܐ ܠܘ ܫܝܠܐ ܕܟܬܘܐ ܐܝ ܨܒܘܬܐ ܕܝܬ ܚܪܣܬܕܢ ܝܥܩܘܒ. ܥܕܘ ܐܝ ܥܝܫܐ ܕܘ ܥܡܝܕܢ ܟܘܕܥܝܢܐ ܐܘ ܚܕ ܐܙܠܐ ܡܘ ܛܘܪܐ ܥܝܫܐ ܕܩܪܝܘܬܐ. ܝܥܢܝ ܟܠ ܚܕ ܕܘܟܠ ܗܘܐ ܙܘܪܥ ܗܘܐ ܐܢ ܐܪܥܘܬܝܕܗ، ܡܥܫ ܗܘܐ ܚܝܝܕܗ. ܒܣ ܥܕܘ ܐܝܢܐ ܩܐ ܕܥܝܪܬ، ܠܐ ܕܥܝܪܬ ܠܩܪܝܬܐ، ܕܥܝܪܬ ܠܡܕܝܕ، ܘܡܪܟܒ ܠܘܟ ܫܘܓܠܐ. ܥܒܪܝܢܐ، ܡܐܝܟܐ ܐܬܝ ܠܘܟ ܐܘ ܪܢܝܐ ܕܐ ܫܘܓܠܢ̈ܐ ܕܟܘܣܝܡܬ، ܡܢ ܫܘܓܠܢ̈ܐ ܣܬܐ ܟܘܣܝܡܬ، ܗܬ ܡܪܢ ܟܘܡܢܐ ܡܦܪܓܢܝܕܢ ܕܕܥܢܐ. ܐܝܐ ܕܐܡܢܐ ܩܡܝܬܐ ܐܝ ܣܒܬ ܕܥܪܢܐ ܠܡܕܝܕ، ܐܘ ܙܒܢܐ ܕܕܥܝܪܝܢܐ ܡܩܡ 17 ܫܢ̈ܐ، ܐ ܩܪܝܘܬܝܕܢ ܒܘ ܙܘܝܘܕܐ ܟܠܗ ܣܟܝܪܐ ܗܘܐ. ܕܝܠܢܝܐ ܐܝ ܩܪܝܬܝܕܢ ܡܪ ܒܒܐ ܡܚܠܝܐ ܗܘܐ، ܦܝܫܐ ܒܠܟܝ 10 ܫܢ̈ܐ ܙܕ ܚܠܝܬܐ، ܘܠܝܬ ܗܘܐ ܐܡܟܢܐ ܕܕܥܪܢܐ ܠܐ ܩܪܝܘܬܐ. ܟܬܘܐ ܠܝ ܢܥܝܡܐ، ܒܘ ܥܘܡܪܐ ܢܥܝܡܐ، ܟܠܙܡ ܐܙܢ ܗܘܐ ܠܡܕܪܫܬܐ، ܐܘܪܢ ܡܘܚܐ، ܐܢܐ ܠܓܢܝ ܡܕܝܕ ܢܩܚܪܬܐ، ܚܘܬ ܟܬܘܐ ܐܝ ܩܪܝܬܝܕܝ ܕܥܪܢܐ ܠܡܕܝܕ، ܕܩܐ ܕܐܢܐ ܡܥܫܢܐ ܐܝ ܡܪܕܘܬܐ ܕܘ ܥܡܝܕܝ ܠܐ ܢܥܝܡܝܕܝ ܒܘ ܐܬܪܐ ܗܪܟܐ، ܡܢܩܐ ܠܝ ܡܕܝܕ ܡܝܕܐ ܕܟܬܘܐ ܠܢ ܥܡܐ ܣܬܐ ܐܒܐ، ܘܠܫܢ ܐܘ ܕܥܬܝܕ ܕܐ ܢܥܝܡܐ ܕܥܪܢܐ ܠܡܕܝܕ. ܘܒܘ ܕܥܘܪܐ ܕܕܥܪܢܐ ܠܡܕܝܕ ܩܝܐ ܦܬܚ ܠܝ ܫܘܓܠܐ ܕܡܝܢܐ ܕܘ ܚܡܪܐ، ܐܝ ܚܙܐ ܠܝ ܗܪܟܐ ܡܝܙܒܢܐ ܥܝܫܝܢܐ ܩܝܐ ܚܡܪܐ ܕܡܝܣܡܐ ܒܘ ܒܝܬܐ. ܘܥܡܝܕܢ ܣܘܝܡܐ ܚܡܪܐ ܒܘ ܒܝܬܐ، ܡܫܟܠ ܕܐܡܢܐ ܝܥܢܝ ܡܠܢ ܗܘܐ ܠܗ ܒܫܘܫܐ ܕܘ ܦܠܣܬܝܟ، ܘܐܘܚܐ بشكل ܠܐ modern ܣܝܡܝ ܗܘܐ ܐܘ ܚܡܪܐ، ܘܐܬܐ ܗܘܐ ܐܘ ܙܒܢܐ ܣܬܢܐ غلبة tourist ܠܗܪܟܐ ܠܡܕܝܕ ܠܛܘܪ ܥܒܕܝܢ، ܘܡܝܕܐ ܕܛܠܒܝ ܗܘܐ ܚܡܪܐ ܣܘܪܝܝܐ ܗܘܐ. ܐܢܐ ܣܬܐ ܕܚܙܐ ܠܝ ܐܝ ܣܢܝܩܘܬܬܐ ܕܟܝܬܘ ܗܪܟܐ، ܘܒܘ شكل ܕܟܡܝܣܡ ܠܝܬ ܝܘ ܡܟܦܝܢܐ، ܗܡ ܒܝ ܩܠܝܬܝܕܗ، ܗܡ ܒܘ ܡܢܝܢܝܕܗ، ܕܚܕ ܩܕܪ ܕܒܐ ܠܗ ܠܘ ܥܡܐ ܡܙܒܢ ܠܗ. ܥܡ ܟܡܐ ܚܒܪ̈ܢܐ ܡܓܓܐ ܠܢ ܐܘ ܡܝܕܢܐ ܩܝܠܗ ܣܝܡܝܢܐ ܠܗ professional، ܦܬܚܝܢܐ ܦܒܪܝܩܐ، ܕܩܘܕܪܝܢܐ ܕܒܝܢܐ ܐܝ ܣܢܝܩܘܬܐ ܕܘ ܥܡܐ ܘܕܐ ܢܬܘܐ ܕܟܛܠܒܝ ܐܘ ܚܡܪܐ ܟܠܗ، ܗܡ ܒܝ نظافة، ܗܡ ܒܝ ܩܠܝܬܐ، ܕܩܘܕܪܝܢܐ ܣܝܡܝܢܐ ܡܝܕܐ ܛܒܐ professional ܕܡܠܩ ܠܘ ܫܡܐ ܕܘ ܥܡܝܕܢ، ܘܗܕܝ ܚܠܩ ܠܢ ܐܘ ܚܡܪܐ ܣܘܪܝܝܐ ܕܟܡܝܢܐ ܠܗ ܐܕܝܘܡܐ ܫܝܠܘܚ، ܐܘ ܚܒܪܐ ܕܟܐܬܐ ܡܘ ܫܠܡܐ، ܘܡܚܬ ܠܢ ܐܫܡܗ ܫܝܠܘܚ ܚܡܪܐ ܣܘܪܝܝܐ. ܫܝܠܘܚ ܐܘ ܚܒܪܐ ܣܘܪܝܝܐ، ܐܘ ܫܪܫܝܕܗ ܡܢܝܘ، ܝܥܢܝ ܐܘܠܢܐ ܩܐ ܟܘ ܫܡܥܢܐ. ܐܘ ܫܪܫܝܕܗ ܟܐܬܐ ܡܘ ܫܠܡܐ، ܐܘ ܡܝܕܐ ܕܐܢܐ ܕܗܘܝ ܠܝ ܝܕܥܬܐ ܐܥܠܗ، ܕܟܐܬܐ ܡܘ ܐܟܕܝܐ ܥܬܝܩܐ. ܘܐܝ ܡܥܢܝܕܗ ܫܠܡܐ ܝܘ. ܘܚܡܪܐ ܕܡܝܢܐ ܒܬܘܪܟܝܐ ܘܟܘܕܥܬ ܬܘܪܟܝܐ ܒܐܢ ܫܢܢ̈ܐ ܐܚܪ̈ܝܐ ܒܬܪ ܡܝ AKP، ܝܥܢܝ ܡܫܚܠܦܐ غلبة ܠܦܝܚܐ ܣܪܐ ܕܝ ܛܝܘܬܐ، ܠܐ ܚܙܐ ܠܘܟ ܥܣܩܘܬܐ ܐܝܢܐ ܩܕ ܣܝܡܬ ܦܒܪܝܩܐ ܕܘ ܚܡܪܐ ܘܒܥܝܢܐ ܕܘ ܗܢܐ ܚܕܬܐ، ܕܘ system، ܝܥܢܝ ܕܘ rejim ܚܕܬܢܐ، ܘܐܠܟܘܗܘܠ ܠܝܬ ܝܘ غلبة populaire، ܝܥܢܝ ܠܐ ܚܙܐ ܠܘܟ ܥܣܩܘܬܐ ܬܡܐ ܡܘ ܥܡܐ، ܡܝ ܟܘܪܐ، ܡܝ دولة؟ ܐܝܐ ܩܐ ܬܪܝ ܢܥܝܡ̈ܐ ܗܘܝ ܠܢ ܒܘ بيروقراطي ܐܝܢܐ ܩܕ ܦܬܚ ܠܢ ܐܘ معمل ܩܡܝܐ، ܐܝܐ ܟܝܬܘ ܦܒܪܩ غلبة ܒܬܘܪܟܝܐ ܕܘ ܚܡܪܐ. ܒܣ ܗܪܟܐ ܒܘ ܩܠܝܡܐ ܒܛܘܪ ܥܒܕܝܢ، ܡܩܡ ܒܠܟܝ 30 ܫܢ̈ܐ ܗܘܐ ܦܬܚ ܗܘܐ ܦܒܪܝܩܐ ܐܚܪܬܐ، ܒܣ ܠܐ ܡܕܘܡ ܠܗ. ܐܚܢܐ ܥܕܘ ܕܦܬܚ ܠܢ ܥܝܫܝܢܐ ܚܘܬ ܡܠܝ ܒܘ بيروقراطي ܡܝܕܢ̈ܐ ܩܐ ܬܪܝ ܢܥܝܡ̈ܐ، ܒܣ ܐܢܝ ܠܘܢ ܣܒܒ ܕܡܟܠܝܢܐ ܐܝ ܬܪܡܝܬܝܕܢ ܐܘ ܕܠܘ ܩܘܕܪܝܢܐ ܣܝܡܝܢܐ ܠܗ. ܢܓܚܝܢܐ ܐܝܒܐ، ܡܩܒܠ ܕܟܠ ܗܢܘ ܦܬܟܪ ܕܟܬܘܐ ܡܩܒܠ ܕܘ ܗܡܪܘܣܬܢܐ، ܝܗ ܗܘܟܐ ܦܬܝܚܘ ܦܬܝܚܘ ܠܝܬܘ ܡܕܐ ܡܩܒܠ. ܡܝܕܐ ܕܐܫܬܘ ܕܘ ܗܡܪܘ ܗܪܟܐ ܒܘ ܐܬܪܘ، ܢܩܚܪܝܬܘ ܐܡܐ ܫܠܡܘܢܢܐ. ܘܥܡܝܕܢ ܓܠܒܐ ܒܡܢܝܘܢܘ 600 ܕܩܘܕܪ ܡܘܝܬ ܫܘܬܐ ܗܡܪܘ ܐܘ ܕܡܥܫ ܦܒܪܝܩܐ ܗܪܟܐ. ܡܘܚܐ ܕܡܝܢܐ ܗܘܟܐ ܐܬܝ ܗܘܝ ܩܛܪܐ ܥܡܝܢܐ ܥܣܩܐ ܕܠܘ ܩܘܕܪܝܢܐ ܢܓܚܝܢܐ ܣܝܡܝܢܐ ܦܒܪܝܩܐ، ܠܘܝܘ ܡܕܢܘ. ܘܙܬܢ ܐܡ ܣܥܕܝܕܢ ܟܠܗ ܠܝ ܕܘܠܐ ܗܘܠܠܢܐ، ܘܦܒܪܝܩܐ ܪܘܫܡܝܬܘ ܝܘ. ܐܝܢܐ ܩܝܘ ܡܚܟܐ ܠܢ ܝܥܩܘܒ، ܐܘ process، ܝܥܢܝ ܐܘ ܣܝܘܡܘ ܕܘ ܗܡܪܘ ܡܝ ܟܘ ܟܘܒܘܕܐ، ܟܙܘܟܘ ܒܩܪܝܘܬܐ ܟܡܠܝܡܝܬܘ ܥܢܘܐ، ܝܐ ܟܬܟܘ ܢܘܫܐ ܕܟܡܡܛܢܐ ܡܬܡܘ، ܝܐ ܗܬܘ ܟܬܟܘ ܐܪܥܘܬܐ ܟܘ ܙܪܥܝܬܢܐ، ܘܒܬܪ ܟܡܡܛܝܬܢܐ ܠܝ ܦܒܪܝܩܐ. ܐܘܟܐ ܡܚܟܐ ܠܢ ܥܠ ܐܘ ܣܝܘܡܘ، ܥܠ ܐܘ process ܐܢܘ ܒܘ ܦܪܟܬܝܟܐ ܕܪܒܘ ܟܙܠܗ. ܝܗ ܥܢܘܐ ܚܘܬ ܟܬܝܘ ܝܕܝܥܘ ܗܠ ܚܘܣܬܢܐ، ܓܒܝܢܐ ܒܘ ܛܘܪܘ ܒܛܘܪ ܥܒܕܝܢ، ܐܗ ܥܢܘܐ ܕܘ ܗܡܪܘ ܢܩܝܨܝ ܓܠܒܐ. ܝܥܢܝ ܐܘ ܥܡܝܕܢ ܣܬܐ ܡܝܕܐ ܕܢܩܨ ܗܪܟܐ، ܢܘܫܐ ܕܣܘܝܡ ܥܢܘܐ ܕܘ ܗܡܪܘ ܠܘ ܦܐܫ. ܐܗ ܥܢܘܐ ܟܘܡܐ ܟܘܡܘܛܝܢܢܐ ܡܐ ܐܘܡܝܕ، ܡܐ ܐܠܥܙܝܙ، ܡܐ ܕܟܘܬܐ ܕܟܬܢܐ ܩܪܝܒܐ ܐܠܢ. ܒܣ ܐܘ ܗܡܪܘ ܚܒܪܘ ܟܘ ܣܝܡܝܢܢܐ ܡܘ ܡܙܪܘܢܐ ܘܡܘ ܟܪܟܘܫ، ܐܢܝ ܟܝܬܘ ܓܒܝܢܐ ܒܘ ܩܠܝܡܘ، ܟܘܡܘܛܝܢܢܐ ܡܐ ܩܪܝܘܬܐ ܕܟܝܬܘ ܚܕܘܪܝܢܐ، ܩܪܝܘܬܐ ܕܘ ܥܡܝܕܢ ܣܬܢܐ ܘܕܐ ܓܝܪܢܝܕܢ ܣܬܐ، ܕܐ ܫܒܒܝܕܢ ܣܬܐ. ܘܐܘ ܣܝܘܡܘ ܕܘ ܗܡܪܘ، ܝܥܢܝ ܐܘ ܬܡܛܝܝܕܐ، ܐܘ ܥܕܘ ܐܝ ܦܒܪܝܩܝܕܢ ܝܕܝܥܘ ܒܘ ܩܠܝܡܘ ܒܟܠ ܕܘܟܬܘ، ܟܝܬܘ ܩܪܝܘܬܐ ܗܢܟ ܦܐܫ ܟܠ ܫܬܘ ܟܡܘܛܢܐ ܥܢܘܬܐ ܒܬܪܟܬܘܪܐ، ܐܘ ܒܩܡܝܘܢܐ ܟܡܘܛܢܐ ܠܝ ܦܒܪܝܩܐ، ܘܐܚܢܐ ܟܘ ܥܘܣܪܝܢܢܐ ܬܡܘ. ܘܟܝܬܘ ܣܬܢܐ ܕܟܘܙܢܘ ܐܚܢܐ ܠܐܘܡܝܕ، ܠܐܠܥܙܝܙ ܒܛܠܢ ܠܢ ܢܘܫܐ ܟܡܢܩܢ ܐܗ ܥܢܘܐ ܕܟܬܢܐ ܣܠܓܢܝܢܐ، ܕܟܠܙܡܝ ܠܢܐ ܘܟܡܫܛܪܝ ܠܢܐ ܠܝ ܦܒܪܝܩܐ. ܘܫܟܠܢܘ ܝܘ ܥܕܘ ܫܩܘܠܘ ܕܐ ܥܢܘܐ. ܐܝܢܐ ܩܕ ܟܘܠܝܢܐ ܒܣ ܥܠ ܐܘ ܗܢܘ ܕܘ ܛܘܪܘ ܝܥܩܘܒ، ܝܥܢܝ ܟܘܕܥܢܘ ܟܬܘܐ ܫܟܠܬ ܕܥܢܘܐ ܒܘ ܛܘܪܘ، ܐܗ ܩܪܝܘܬܐ ܒܝ ܒܓܘܟܐ ܟܬܘܐ ܫܟܠ ܕܥܢܘܐ، ܝܥܢܝ ܟܝܬܘ ܦܪܫܘܢܘ ܒܝܢ ܠܩܪܝܬܘ ܠܩܪܝܬܘ ܠܐ ܥܢܘܬܐ ܒܝ ܫܘܝܘܬܘ ܚܕܘ ܛܘܬܪ ܡܘ ܚܪܢܘ ܝܘ، ܝܐ ܦܠܢ ܡܕܐ ܟܘ ܢܘܦܩ ܡܐ ܦܠܢ ܫܟܠ ܐܘ ܚܕ ܡܕܐ، ܟܝܬܘ ܦܪܫܘܢܘ؟ ܟܝܬܘ ܦܪܫܘܢܘ، ܗܝ ܒܓܢܣܬ ܟܠܗ ܟܝܬܘ ܦܪܫܘܢܘ، ܟܠ ܩܪܝܬܘ ܠܘ ܓܘܪܢ ܕܘ ܐܩܠܝܡ ܕܝ ܗܘܝܕܐ، ܕܝ ܫܚܢܬܝܕܐ، ܕܘ ܥܠܝܝܕܐ، ܟܘܐ ܐܘ ܦܪܫܘܢܘ ܒܥܢܘܐ. ܝܥܢܝ ܒܝ ܚܠܝܘܬܘ ܕܝ ܥܢܘܐ، ܐܝܟܘ ܟܘ ܥܝܫܘ ܐܝ ܥܢܘܐ، ܡܩܐ ܕܘܟܬܐ ܫܚܢܬܘ ܝܘ، ܐܘ ܡܩܐ ܦܝܚܬܘ ܝܘ، ܐܘ ܐܩܠܝܡ ܕܝ ܗܘܐ، ܟܡܫܟܠ ܐܘ ܛܥܡܘ ܕܝ ܥܢܘܐ. ܟܝܬܘ ܦܪܫܘܢܘ. ܟܝܬܘ ܥܕܘ ܩܪܝܒܐ ܝܠܘܟ ܫܘܫܐ ܕܘ ܗܡܪܘ ܕܟܬܟܘ ܗܬܘ ܕܟܘ ܣܝܡܝܬܢܐ ܡܚܘܬ ܠܢ ܠܡܦܪܓܘܢܐ، ܒܬܪ ܟܝܒܢ ܡܥܒܪܝܢܐ ܣܪܛܘܬܐ ܣܬܐ؟ ܟܬܠܢ ܥܕܘ ܐܝ ܫܘܫܝܬܐ ܛܘܪ ܥܒܕܝܢ، ܗܬܐ ܐܝ ܡܪܩܐ ܩܡܝܬܘ ܬܚܬ ܕܘ ܐܫܡܘ ܕܫܝܠܘܚ ܕܡܦܩܠܢ ܛܘܪ ܥܒܕܝܢ ܝܘ، ܘܚܕܘ ܡܢ ܣܬܐ ܡܢܣܬܪ ܝܘ. ܗܢܘ ܣܬܐ ܕܝܠܘܢܘ ܝܘ ܡܕܠܢ ܐܘ ܐܫܡܢܘ، ܡܝܕܐ ܕܟܬܢܐ ܐܚܢܐ ܥܝܘܫܐ ܒܛܘܪ ܥܒܕܝܢ، ܣܝܡܘܠܢ ܡܪܩܐ ܕܘ ܗܡܪܘ. ܘܡܚܬܠܢ ܐܝ ܚܪܝܛܐ ܕܛܘܪ ܥܒܕܝܢ ܐܥܠܐ، ܐܗ ܩܪܝܘܬܝܕܢ ܟܠܗ ܐܝܟܘܢܐ ܐܫܡܝܐ، ܟܠܗ ܟܠܐ ܝܘ ܥܠ ܐܝ ܚܪܝܛܬܐ ܕܝ ܫܘܫܝܐ ܕܝ ܡܪܩܬܐ. ܝܐ. ܓܠܒܐ ܫܦܝܪܘ. ܘܐܝ ܚܪܝܬܘ ܡܬ ܡܢܣܬܪ ܝܘ، ܡܢ ܝܘ ܗܝܘ، ܟܬܠܘܟ ܗܝ ܣܬܐ؟ ܗܬܐ ܣܬܢܐ ܡܢܣܬܪ ܝܘ. ܗܬܐ ܣܬܐ ܡܚܬܠܢ ܣܪܛܘ ܕܕܝܪܘ ܐܥܠܐ، ܕܝܪܘ ܕܝ ܡܕܬܠܘ، ܕܟܬܝܘ ܒܛܘܪܘܢܐ ܕܒܘܩܣܝܘܢܐ. ܗܬܐ ܣܬܢܐ ܕܝܠܘܢܘ ܝܘ ܡܢܩܝܘܠܢ، ܐܢܝ ܐܬܪܬܐ ܡܪܩܬ ܥܠܘܝܐ ܛܘܒܐ ܕܘ ܗܡܪܝܕܢܐ، ܡܢܣܬܪ ܘܛܘܪ ܥܒܕܝܢ. ܐܝܢܐ ܩܕ ܡܠܘܟ ܡܢܣܬܪ ܐܬܝ ܠܒܘܠܝ، ܐܣܐ ܝܘܡܐ ܕܝ ܒܝܪܐ ܒܠܟܝܩܐ ܟܝܬܘ ܕܝܪܐ ܚܕܝ ܥܕܐ ܕܝܪܘܝܐ ܟܘ ܣܝܡܝ، ܐܝ ܒܝܪܐ ܒܣܡܬܘ ܒܠܟܝܩܐ ܕܝܪܘܝܐ ܟܘ ܣܝܡܝ ܠܗ. ܒܣ ܗܬܘ ܠܐ ܬܝܘ ܗܘܟܐ، ܗܬܘ ܒܝ ܦܒܪܝܩܐ ܝܘ ܡܢܣܛܪ ܒܣ ܐܫܡܗ ܕܘ ܚܡܪܘ ܝܥܢܝ. ܫܪܘܠܘ. ܡܝܕܬ ܟܬ ܝܘ ܡܪܩܐ ܕܘ ܚܡܪܘ ܛܒܬܘ، ܡܝܕܘܠܢ ܣܝܡܘܠܢ ܐܚܢܐ ܣܬܐ ܚܕܘ ܡܪܩܐ ܛܘܐ ܕܘ ܚܡܪܐ ܝܕܐ. ܐܘ ܥܕܘ ܗܢܝ ܟܡܘ ܫܢ̈ܐ ܕܗܘܝ ܡܪܟܘܟܘ ܐܝ ܦܒܪܝܩܐ ܝܥܩܘܒ؟ ܗܢܝ 10 ܫܢ̈ܐ. ܘܐܝ ܕܪܒܘ ܟܙܐ ܐܘ ܫܘܓܠܘ ܥܡܝܟܘ، ܝܥܢܝ، ܐܝ ܥܠܬܘ ܕܐܚܢܐ ܕܟܘܣܝܡܝܢܐ ܐܝ ܬܚܪܙܬܬܐ ܣܬܐ ܚܙܐ ܐܝ ܡܪܩܐ ܐܘ ܚܡܪܬܟܘ ܒܕܐ ܠܗ ܡܘܛܐ ܠܪܟܐ ܠܘ ܬܟܠ ܕܘ ܣܘܝܕ، ܗܪܟܐ ܒܘ ܣܘܝܕ ܒܣ ܐܘ ܬܟܠ ܕܝ ܕܘܠܐ ܝܘ ܟܡܙܒܢ ܐܘ ܐܠܟܘܗܘܠ. ܡܕܐ ܠܓܘܐ ܕܘ ܣܘܪܛܝܡܢܬܬܐ، ܝܥܢܝ ܡܘ ܡܕܐ ܕܟܬܐ ܕܟܡܙܒܢܝ، ܡܘܟܐ ܣܬܐ ܐܒܝܥܝܢܐ ܣܝܡܝܢܐ ܡܡܠܘ ܥܡܘܟ. ܡܫܟܠ ܟܙܐ ܘܐܝ ܕܪܒܘ ܡܪܘܚܟܘ ܫܘܓܠܬܟܘ ܝܥܩܘܒ؟ ܗܝ، ܕܘ ܫܪܘܠܘ ܠܘ ܡܕܐ ܗܘܟܐ ܠܘ سهل ܗܘܝ. ܗܘܝ ܠܢ ܬܥܒܘ ܓܠܒܐ ܒܘܬ ܘܕܝܥܘ ܕܘ ܚܡܪܘ ܕܝ ܡܪܩܬܐ ܕܡܕܥܝܢܐ ܠܗ ܩܡܝܬܘ ܒܬܘܪܟܝܐ ܟܠܗ، ܘܒܬܪ ܕܩܘܕܪܝܢܐ ܡܦܩܝܢܐ ܠܗ ܠܪܘܠ ܣܬܢܐ. ܗܝ ܐܘ ܚܡܪܝܕܢ ܐܝ ܩܠܝܬܝܕܐ ܐܝ ܡܪܩܝܕܐ ܓܠܒܐ ܛܒܬܘ ܝܘ. ܥܒܝܪܝܢܐ ܒܓܠܒܐ ܕܟܘܬܐ ܕܟܡܛܥܡܝ ܐܘ ܚܡܪܘ ܒܝܪܫܡܐ ܕܟܡܝܢܐ ܒܘ ܬܘܪܟܝ، ܕܡܕܠܗ ܕܪܓܐ ܛܘܐ ܠܘ ܚܡܪܝܕܢ، حتى ܐܕܝܘܡ ܕܩܕܪܝܢܐ ܡܦܩܝܢܐ ܠܗ ܠܐܘܪܘܦܐ ܘܕܡܛܝ ܠܘ ܣܘܝܕ ܣܬܢܐ. ܘܗܪܟܐ ܟܘܒܥܢܐ ܕܘ ܒܝܢܘ ܬܘܕܝܘܬܘ ܣܬܢܐ ܠܝ ܡܓܠܬܘ ܕܘ ܚܘܝܕܘ ܐܬܘܪܘܝܘ، ܕܗܢܟ ܣܬܐ ܦܪܣܐ ܒܝ ܡܓܠܕܬܐ ܐܘ ܚܡܪܝܕܢ ܕܡܛܝ ܠܘ ܣܘܝܕ، ܘܐܕܝܘܡ ܕܟܘܬܐ ܠܢ ܛܝܒܐ ܡܐ ܐܘܪܝܬܝ ܟܠܗ ܥܠ ܐܘ ܚܡܪܝܕܢ ܕܡܛܝ ܠܘ ܣܘܝܕ، ܘܕܟܘܒܠ ܠܢ ܐܪܢܝܬܐ. ܗܝ ܐܘ ܚܡܪܝܕܢ ܟܘܕܡܠܝ ܩܡܝܬܘ ܗܪܟܐ ܒܛܘܪ ܥܒܕܝܢ ܦܪܣ ܠܢ ܡܘܕܥ ܠܢ ܒܬܪ ܒܘܠܝܬ ܪܒ ܐܚܪܢܐ ܕܬܘܪܟܝܐ ܟܪܝܟܝܢܐ ܘܠܝܐ ܒܘܠܝܐ. ܟܝܬܘ ܦܘܪ̈ܐ ܕܟܘܡܕܥܝ ܪܘܚܝܐ ܒܚܡܪܘܢܐ ܬܡܘ، ܟܪܝܟܝܢܐ ܘܠܝܐ ܒܘܠܝܐ ܦܪܣ ܠܢ ܐܘ ܚܡܪܝܕܢ ܬܡܘ ܘܡܘܕܥ ܠܢ. ܟܘܕܡܠܝ ܩܡܝܬܘ ܒܬܘܪܟܝܐ، ܘܒܬܪ ܡܓܪܒ ܠܢ ܕܡܘܛܝܢܐ ܠܗ ܐܘ ܥܕܘ ܟܘܡܝܙܒܢ ܒܐܠܡܢܝܐ ܣܬܐ، ܐܘ ܥܕܘ ܕܡܛܝ ܠܘ ܣܘܝܕ، ܠܘ ܐܣܛܢܒܘܠ ܟܕ ܟܡܝܬ ܠܗ، ܬܘܕܝ ܓܠܒܐ ܢܐ ܩܚܪܬܐ ܠܘ ܥܡܝܕܢ ܠܝ ܥܠܩܝܕܐ، ܐܢܝ ܙܒܢܘ ܟܡܘ ܝܘܡܐ ܕܡܛܝ ܒܙܒܢܘ ܟܪܝܘ ܠܬܡܘ، ܘܓܠܒܐ ܡܘ ܥܡܝܕܢ ܕܟܘܟܪܟܝ ܥܠܝܢܐ، ܕܟܘܒܠ ܠܢ ܬܘܕܝܘܬܘ ܠܘ ܚܡܪܢܘ ܕܡܠܚܩ ܠܗ ܕܡܛܝ ܠܘ ܣܘܝܕ، ܘܟܕ ܡܓܪܒܝܢܐ ܢܐ ܩܚܪܬܐ ܕܗܘܝܢܐ ܠܐܝܩ ܕܘ ܥܡܝܕܢ، ܕܘ ܫܡܢܘ ܕܡܕ ܠܢ ܕܡܚܬ ܠܢ ܥܠ ܐܘ ܚܡܪܘ، ܕܠܘܬܐ ܐܝܐ ܠܟܐ ܥܠ ܐܘ ܥܡܝܕܢ، ܥܠ ܐܘ ܫܡܘ ܕܘ ܥܡܝܕܢ، ܕܡܕܘܡܝܢܐ ܗܘܟܐ ܒܝ ܬܓܘܪܘܬܐ ܕܝ. ܝܥܩܘܒ، ܐܘ process، ܝܥܢܝ، ܒܘ ܣܘܝܕ ܐܫܡܘ زحمة ܝܘ ܚܩܘܕܪ ܡܡܛܐ ܡܕܘܢܐ ܘܟܘܕܡܠܝ ܒܘ ܣܘܝܕ ܬܟܠ ܝܘ، ܝܥܢܝ، ܐܘ system ܒܘܠܘܓ ܝܘ ܕܟܘܡܘܝ ܕܘ ܐܠܟܘܗܘܠ. ܥܣܩܘܬܘ ܓܪܫ ܠܘܟ ܡܐܡܐ ܟܘܡܚܠܩܬ ܒܬܪ ܕܘ ܣܘܝܕ، ܕܩܘܕܪܬ ܡܫܕܪܬ ܠܪܟܐ ܐܘ ܚܡܪܘ؟ ܗܝ ܠܘ ܒܣ ܐܘ ܣܘܝܕ، ܐܘܪܝܬܝ ܟܠܗ ܟܡܓܪܒܝܢܐ، ܡܓܪܒ ܠܢ ܣܬܢܐ، ܒܣ ܐܘ ܣܘܝܕ ܕܝܠܢܘܝܘ، ܐܢܝ ܕܡܕܐ ܐܘ ܚܡܪܝܕܢ ܕܡܚܬܐ ܒܘ ܐܣܛܢܒܘܠ، ܡܛܥܡܐ ܐܘ ܚܡܪܝܕܢ ܒܐܣܛܢܒܘܠ، ܘܒܬܪ ܡܕܐ ܐܣܘܪܐ ܥܡܝܢܐ، ܐܡܝ ܟܒܥܝܢܐ ܕܘܬܝܬܘ، ܡܘܛܝܬܘ ܐܘ ܚܡܪܬܟܘ ܠܪܟܐ ܡܕܥܝܬ ܠܗ، ܕܚܘܙܝܢܐ، ܕܘܬܝܢܐ ܠܚܕܘܕܐ ܕܡܥܓܒܝܢܐ ܠܗ، ܟܡܓܪܒܝܢܐ ܡܘܛܝܢܐ ܠܗ ܠܘ ܣܘܝܕ. ܡܘܟܐ ܡܩܡ ܟܝ ܒܗܘܝ ܬܪܬܝ ܫܢ̈ܐ ܐܬܝ ܘܝܢܘ ܠܘ ܣܘܝܕ، ܡܛܝ ܘܝ ܠܝ ܐܘ ܚܡܪܘ ܠܬܡܘ، ܘܡܛܥܡ ܘܝ ܠܢ ܬܡܘ ܒܟܡܘ ܢܘܫ̈ܐ ܕܟܬܢܐ ܡܛܥܡܘܢܐ ܕܘ ܚܡܪܘ، ܘܗܢܝ ܕܟܘܡܚܬܝ ܡܥܒܪܝ ܐܘ ܚܡܪܘ ܠܘ ܐܣܛܢܒܘܠ ܟܐܬܢ، ܗܢܟ ܕܝܠܢܘܝܘ ܬܡܘ ܛܥܡܐ ܐܘ ܚܡܪܘ، ܗܘܝ ܠܢ ܝܬܒܬܘ ܥܡܝܗ، ܘܡܐ ܗܢܝ ܙܒܢܘ ܬܪܬܝ ܫܢ̈ܐ ܟܘܫܘܓܠܝܢܐ ܟܠܢ ܒܢܐ ܐܣܘܪܐ ܥܡܝܗ، ܟܠ ܐܘ ܥܕܘ ܕܩܕܪܝܢܐ ܥܒܪܝܢܐ ܠܬܡܘ ܡܥܒܪܐ. ܐܘܟܝ. ܕܘܡܝܢܐ ܗܘܟܐ ܝܥܩܘܒ ܝܢܐ ܩܝܘ، ܐܝ ܬܚܪܙܬܬܟܘ ܕܩܡܘܬܝܟܘ ܡܢ ܝܘ ܗܬܘ، ܟܕ ܬܡܘ ܣܝܘܡܐ ܕܘ ܚܡܪܘ ܒܘ ܛܘܪܘ، ܝܥܢܝ، ܟܘܚܘܙܬ ܗܬܣܬܐ مقاييس ܥܡܘ ܕܥܪ ܠܘ ܛܘܪܘ ܗܘܐ، ܝܥܢܝ ܒܣ ܠܝ زيارة ܣܬܐ، ܐܝ ܕܘܣܐ زايدܘ. ܟܬܠܘܟ ܢܝܐ، ܟܬܟܘ ܢܝܐ ܗܬܘ ܡܪܘܚܝܬܘ، ܡܪܘܝܬܘ ܫܘܓܠܘܬ، ܚܘܠܩܝܬܘ ܐܡܟܢܬ ܒܠܟܐ ܢܘܫܐ ܕܘ ܒܥܕ ܕܘ ܥܘܪ ܗܫܐ ܡܚܠܩܐ ܐܡܟܢܬ ܫܘܓܠܘܢܐ ܬܡܐ ܒܘܛܘܪܘ ܒܡܕܝܬ؟ ܐܝܐ ܥܘܕܘ ܐܘ ܚܡܪܘ ܕܘܣܐ ܝܘ، ܕܩܘܕܪ ܐܘ ܥܡܝܕܢ ܕܐܘܬܐ ܗܪܟܐ، ܟܝܒܐ ܐܘܢ ܡܛܝܘܐ ܠܝܘܪܢ ܝܢܘ ܠܓܠܒܐ ܐܬܝ ܗܘܐ ܢܘܫܐ ܠܙܝܪܐ ܠܪܟܐ ܣܘܥܘܪܘܬܘ، ܬܓܘܪܐ ܡܢ ܕܘ ܥܡܝܕܢ ܡܪܠܝ ܐܝܢܐ ܩܕ ܒܥܝܬܘ ܕܡܕܥܪܝܬܘ ܥܡܘ ܠܘ ܐܬܪܘ ܕܩܘܕܪ ܡܥܫ ܪܘܚܐ ܗܪܟܐ، ܐܝ ܦܒܪܝܩܝܕܢ ܟܝܒܐ ܗܘܝܘ ܡܥܕܪܘܢܝܬܘ. ܐܢܘ ܫܢܝ ܕܘܬܢ ܕܣܝܡܝ ܐ ܟܪܡܬܐ، ܡܙܝܕܝ ܐ ܥܢܘܐ ܗܪܟܐ، ܐ ܫܟܠܐ ܕܐ ܥܢܘܐ، ܕܩܘܕܪ ܐܚܢܐ ܚܕܝܪܐ ܝܢܐ ܚܘܬ ܦܒܪܝܩܐ، ܕܡܥܘܢܝܢܐ ܐܘ ܥܡܝܕܢ ܕܘܬܢ ܕܡܝܕܝܢܐ ܐ ܥܢܘܐ ܕܡܦܩܝ ܗܪܟܐ، ܘܕܡܙܒܢܝܢܐ، ܕܣܝܡܝܢܐ ܚܡܪܘ ܡܙܒܢܝܢܐ ܠܒܪܝܬܘ ܟܘܠܗ، ܠܘ ܒܣ ܠܘ ܣܘܝܕ. ܗܘܠܝ ܐܘ ܪܢܝܢܘ، ܐܘܡܢܘ ܐܝ ܥܠܝܡܘܬܘ ܕܝܠܘܢܘܝܘ ܕܐܬܝܘ ܕܩܘܕܪܘ ܗܪܟܐ ܡܪܟܘ ܪܘܚܐ ܘܚܘܠܩܘ ܐܡܟܘܢܘ ܕܡܥܝܫܘ ܪܘܚܐ ܗܪܟܐ ܟܒܥܐ ܗܘܢ ܫܘܪܝܟܐ ܥܡܝܢܐ ܒܝ ܦܒܪܝܩܐ ܐܘ ܒܘ ܙܒܘܢܘ ܕܘ ܚܡܪܘ، ܡܕܥܝܠܗ ܠܒܪܝܬܘ ܟܘܠܗ ܘܕܩܘܕܪܝ ܦܬܚܝ ܕܪܒܐ ܩܘܡܝܢܐ ܙܕܪ، ܗܡ ܐܠܢ ܗܡ ܐܠܗ. ܝܥܢܝ ܐܘ ܚܡܪܢܘ ܟܝܒܐ ܗܘܐ ܕܘܣܐ ܕܦܘܬܚ ܩܘܡܐ ܕܘ ܥܡܝܕܢ ܕܘ ܕܥܘܪܘ ܕܘ ܐܬܪܘ، ܘܕܚܘܠܩ ܣܒܪܘ ܙܕܪ ܠܘ ܥܡܝܕܢ ܕܩܘܕܪܝ ܡܥܝܫܝ ܪܘܚܝܐ ܗܪܟܐ. ܗܡ ܒܘ ܡܡܘܢܘ، ܗܡ ܒܚܝܐ ܡܪܕܘܬܘܢܘܝܐ، ܕܩܘܕܪܝ ܢܩܚܪܬܘ ܥܝܫܝ ܒܘ ܐܬܪܬܐ، ܘܢܦܩܝ ܡܘܪܘ ܠܝ ܡܪܕܘܬܘ ܠܘ ܐܬܪܬܐ. ܓܠܒܐ ܢܩܘܬܐ ܟܘܫܡܥܢܘ ܡܘ ܥܡܘ ܕܟܙܐ ܟܘܬܐ ܠܘ ܛܘܪܘ ܝܥܩܘܒ ܟܡܝ، ܡܢ ܟܝܬܘ ܕܣܝܡܝܢܐ ܬܡܘ، ܝܥܢܝ ܠܝܬܘ ܡܕܐ ܚܣܘܝܡ ܒܣ ܗܬܐ ܐܘ ܫܘܓܠܘ ܕܣܡܠܘܟ ܟܘܡܢܘ ܠܘ ܒܣ ܐܝ ܦܒܪܝܩܐ ܕܘ ܚܡܪܘ ܟܝܬܘ، ܟܬܠܘܟ ܐܘܬܝܠ ܣܬܐ ܬܡܘ ܡܕܝܬ ܕܘ ܡܕܐ ܕܫܡܥܢܘ. ܫܘܠܘ. ܐܝ. ܘܕܡܝܢܐ ܟܝܬܘ ܒܟܦܪܘ ܦܝܬܣܪܝܐ، ܐܘ ܫܘܓܠܘ ܕܗܬ ܣܡܠܘܟ، ܝܥܢܝ ܐܝܢܐ ܩܕ ܚܕ ܒܥ ܟܚܘܠܩ ܐܡܟܢܬ ܐܝܕܐ، ܗܝܐ ܡܩܡ ܪܘܚܐ، ܝܥܢܝ ܐܝܢܐ ܩܕ ܢܛܪܝܢܐ ܙܬܢ ܐܘ ܥܡܘ ܕܟܘ ܥܝܫܝܢܐ ܬܡܘ ܚܝܕܘܪܐ ܠܐ ܬܝܘ ܚܠܘܩܘ ܚܕܘ ܥܡܝܕܢ، ܘܐܝ ܕܘܠܐ ܙܬܢ ܠܟ ܚܘܪܐ ܘܠܐ ܓܠܒܐ ܡܘ ܛܘܪܘ ܡܝ ܚܣܪܝܘ. ܐܢܐ ܩܐ، ܝܥܢܝ ܐܝܢܐ ܩܕ ܚܕ ܒܥ ܗܬܘ، ܐܝܬ ܦܬܬܘ ܓܠܒܐ ܩܪܝܚܘ، ܐܝܢܐ ܩܕ ܬܘܐ ܛܠܒ ܡܘ ܠܒܘ، ܟܝܒܐ ܡܝܣܡ ܫܘܓܠܘ ܚܕ ܗܬ ܣܡܠܘܟ. ܗܘ ܚܕ ܡܠܝ ܡܢ ܐܝܬ ܚܪܣܬܘ ܝܥܩܘܒ، ܗܬܐ ܗܢܝ 18 ܫܢ̈ܐ ܗܬܘ ܐܝ ܩܪܬܐ ܕܘܟ ܬܡܘ ܗܬܘ، ܘܡܕܐ ܙܬܢ ܟܡܬ ܡܚܟܝܠܘܟ ܠܐ ܬܬܘ ܡܢܕܡܘܢܐ ܘܟܠܐ ܓܠܒܐ ܫܦܝܪܘ ܢܓܝܚܝܬܘ ܒܚܝܬ ܚܘ ܬܡܘ ܒܘ ܫܘܓܠܘ. ܡܢ ܟܘ ܚܘܙܬ ܐܝ ܕܘܣܐ ܚܕ ܡܠܝ ܕܘ ܥܡܝܕܢ ܓܠܒܐ ܙܝܕܘ ܗܘܐ ܙܝܪܐ ܣܬܐ ܛܘܬܘ ܝܘ ܕܟܘ ܐܢܐ ܣܘܪܐ ܠܟ ܡܩܛܘܥܝ ܥܡܘ ܛܘܪܘ. ܗܬ ܗܢܝ ܚܕ ܚܐ ܕܥܐܫ 23 ܫܢ̈ܐ ܒܣܘܝܫܪܐ، ܒܣ ܕܥܪ ܡܪܟܘܠܗ ܪܘܚܐ ܒܘ ܛܘܪܘ ܡܕܝܬ ܘܦܬܚ ܠܗ ܫܘܓܠܘܢܐ. ܐܝ ܡܠܬܐ ܕܘܟ ܠܘ ܥܡܝܕܢ ܡܢ ܝܘ ܒܐܘܪܘܦܐ ܘܚܕ ܡܠܬܘ ܚܪܝܬܘ ܡܢ ܟܒܥܬ ܕܡܬ ܝܥܩܘܒ؟ ܐܝ ܐܘܢܘ، ܐܝ ܡܠܬܝܕܝ ܠܘ ܥܡܝܕܝ ܒܒܪܝܬܘ ܟܘܠܗ، ܕܝܠܘܢܘܝܘ ܠܝ ܥܠܝܡܘܬܘ. ܝܥܢܝ ܐ ܚܝ̈ܐ ܕܟܘ ܥܝܫܝ ܐܘ ܥܕܘ ܐܝ ܥܠܝܡܘܬܝܕܢ ܒܐܘܪܝܦܝ ܠܐ ܬܝܘ بسيط ܓܠܒܐ. ܒܝܠܗ ܒܠܟܐ ܟܘ ܚܘܙܠܗ بسيطة ܘܚܕ ܡܝܢܐ ܟܝܬܘ ܚܐܪܘܬܘ، ܟܘ ܣܝܡܝ ܐܘ ܡܕܐ ܕܟܒܥܝ، ܟܘ ܦܬܚܝ ܫܘܓܠܘܢܐ ܚܕܘ ܡܕܐ ܕܟܒܥܝ، ܒܣ ܗܪܟܐ ܒܬܘܪܟܝܐ، ܟܬܠܢ ܐܕܝܘܡ ܐܘ ܡܟܘܢܐ ܒܡܢ ܟܝܬܘ ܒܐܘܪܝܦܝ، ܗܪܟܐ ܣܬܐ ܟܝܬܘ. ܟܘ ܡܚܘܐ ܒܠܟܐ ܟܝܬܘ ܙܘܚܬܘ، ܚܕܘ ܡܕܢܚܘ ܡܨܥܘܝܘ، ܓܘܢܘܝܘ، ܕܟܘ ܡܚܘܐ ܟܝܬܘ ܙܘܚܬܘ، ܕܚܐ ܩܘܕܪ ܡܪܟܘ ܪܘܚܐ ܗܪܟܐ، ܐܘܢܘ ܠܟܘ ܚܘܙܢܘ ܐܝ ܥܣܩܘܬܬܐ ܐܘ ܐܝ ܙܘܚܬܬܐ. ܡܝܕܐ ܐܘ ܥܕܘ ܡܕܐ ܕܟܘ ܥܝܫܝܢܐ ܒܐܘܪܝܦܝ ܥܡ ܐܝ ܥܠܝܡܘܬܝܕܢ، ܐܘ ܥܡܝܕܢ ܓܘܢܘܝܘ، ܐ ܩܛܪܐ ܕܟܘ ܥܘܝܫ ܐܕܝܘܡ ܐܘ ܥܡܝܕܢ ܬܡܘ ܠܬܢܐ ܢܘܩܨ ܡܢ ܬܪܟܐ. ܝܥܢܝ ܟܒܥܐ ܛܪܘܐ ܒܘ ܬܘܪܟܝܐ ܘܕܐ ܚܝܬܐ ܒܐ ܣܝܣܬܡܐ ܬܡܘ، ܟܒܥܐ ܛܪܘܐ ܒܝ ܣܝܣܐ ܬܡܘ، ܐܘ ܒܘ ܐܝܟܘܢܘܡܝ ܬܡܘ، ܠܬܢܐ ܗܘ ܚܕ ܦܫܝܛܐ ܩܘܠܝ ܚܕܘ ܡܕܐ ܕܚܐ ܟܡܦܬܟܪ. ܬܡܘ ܣܬܐ ܟܘ ܒܥ ܬܥܒܘ، ܟܘ ܒܥ ܦܕܟܪܝܐ، ܟܘ ܠܘܙܡ ܐܘ ܚܕ ܥܒܕ ܡܢ ܟܘ ܒܥ. ܘܡܚܬ ܟܠ ܡܕܐ ܠܩܘܠ ܥܝܢܐ ܘܣܘܝܡ ܐܘ ܦܠܚܘܢܐ ܝܕܐ، ܐܘ ܡܪܟܘܚܐ ܝܕܐ، ܗܪܟܐ ܒܬܘܪܟܝܐ ܣܬܢܐ. ܐܕܝܘܡܐ ܐܝܕܐ ܟܘ ܡܝ ܚܙܐ ܬܡܐ ܕܟܝܬܘ ܙܘܥܬܘ، ܡܝ ܛܝܘܬܘ ܐܘ ܡܐ ܡܫܠܡܘܢܐ ܕܟܝܬܘ ܗܪܟܐ، ܐܘܢܘ ܗܝܘ ܠܟܘ ܚܘܙܢܘ ܠܗ. ܐܕܝܘܡܐ ܐܝ ܙܘܥܬܘ ܕܟܝܬܘ ܕܡܘ طرف ܕܝ ܡܫܠܡܘܢܘܬܘ ܒܐܘܪܘܦܐ، ܐܘܢܘ ܟܘܡܢܘ ܗܘܝܘ ܙܕܪ ܡܬܪܟܝ. ܒܡܘܡܘ. ܥܠ ܐܘܟܐ، ܟܘܡܢܘ ܐܝ ܥܠܝܡܘܬܝܕܢ، ܐܘ ܥܡܝܕܢ، ܬܪܘ راحة ܐܘܬܢ ܠܗܪܟܐ، ܘܗܪܟܐ ܐܘ ܐܬܪܝܕܢ ܝܘ. ܐܝܕܐ ܥܝܫܝܢܐ ܥܣܩܘܬܘ ܣܬܢܐ، ܒܐܘ ܐܬܪܝܕܢ ܟܐ ܥܝܫܝܢܢܐ، ܠܫܢ ܐܘ ܐܬܪܝܕܢ ܟܘ ܥܝܫܝܢܢܐ. ܠܫܢ ܕܩܘܕܪܝܢܐ ܗܘܝܢܐ ܡܘܪܘ ܠܐܘ ܐܬܪܢܘ ܟܘ ܥܝܫܝܢܐ. ܒܐܘܪܘܦܐ ܐܩܐ ܐܬܪܐ ܕܟܘ ܥܝܫܝܢܐ ܟܠܗ، ܟܝܒܗ ܚܕ ܐܘܡܪ ܡܕܐ ܥܠܝܦܘܬܘܢܐ، ܚܕ ܠܘ ܟܘܕܥ ܩܝܘ ܟܘ ܥܘܝܫ. ܒܣ ܗܪܟܐ ܚܕ ܟܘܕܥ ܐܘ ܐܬܪܝܕܢ ܝܘ، ܐܘ ܡܟܬܒ ܙܒܢܝܕܢ ܝܘ، ܐܝ ܡܪܕܘܬܝܕܢ ܝܘ، ܟܠܘܙܡ ܢܦܩܝܢܐ ܠܗ ܡܘܪܘ، مقابل ܕܟܠ ܥܣܩܘܬܘ ܕܟܝܬܘ ܐܝܒܐ. ܘܗܢܝ ܐܩܐ ܩܛܪܢܝ ܘܐܝ ܥܣܩܘܬܬ̈ܐ، ܠܐ ܬܝܘ ܙܕܪ ܒܘ ܡܕܐ ܕܟܘ ܡܝܥܫ ܒܐܘܪܘܦܐ. ܘܐܝܡܟܘܢܐ ܕܚܕ ܚܘܠܩ ܐܝܟܘܢܘܡܝ ܩܘܝܘ، ܘܕܩܘܕܪ ܡܥܫ ܪܘܚܗ ܗܪܟܐ، ܐܝ ܡܟܘܢܢܐ ܗܪܟܐ ܟܝܬܘ ܙܕ ܡܬܐ. ܐܕܝܘܡܐ ܐܘ تكنولوجي زايد ܒܒܪܝܬܘ ܟܘܠܗ ܘܗܪܟܐ ܣܬܢܐ. ܟܝܒܗ ܚܕ ܣܘܝ ܡܫܘܓܠܘܢܢܐ ܕܡܪܟܐ ܡܨܪ ܐܣܘܪܐ ܒܐܡܪܝܟܐ، ܒܟܢܕܐ، ܒܐܘܣܬܪܠܝܐ، ܒܟܠ ܕܘܟܬܘ ܟܝܒܗ ܡܨܪ ܐܢܐ ܐܣܘܪܝܕܐ ܘܣܘܝ ܡܝܬܓܘܪܘܬܝ. ܘܐܚܢܐ ܗܪܟܐ ܚܘܬ ܦܠܩܐ ܡܘ ܥܡܝܕܢ، ܕܐܬܝܢܐ ܚܠܩ ܠܢ ܐܝܡܟܘܢܐ ܕܚܕ ܩܘܕܪ ܣܘܝ ܡܫܘܓܠܘܢܐ ܘܡܚܘܐ ܕܚܕ ܟܝܒܣܬܐ ܕܣܘܝܡ، ܟܝܒܢ ܗܘܝܢܐ ܡܥܘܢܘܢܐ ܓܠܒܐ ܠܘ ܥܡܝܕܢ، ܠܝ ܥܠܝܡܘܬܝܕܢ، ܘܢܘܫܘ ܕܐܘ ܒܥܕܘܬܐ ܕܣܘܝܡ ܡܕܐ ܗܪܟܐ، ܟܒܥܐ ܒܪܢܝܐ، ܟܒܥܐ ܒܘ ܐܝܟܘܢܘܡܝ، ܟܒܥܐ ܒܘ ܚܝܠܘ، ܡܢ شكل ܡܥܕܪܘܢܘܬܘ ܕܢܛܪܝ، ܕܐܒܥܝ ܐܚܢܐ ܚܐܕܪܐ ܝܢܐ ܕܡܥܘܢܝܢܢܐ. ܘܟܬܠܢ ܐܝ ܢܛܪܬܬܐ ܣܬܢܐ ܡܘ ܥܡܝܕܢ، ܡܝ ܥܠܝܡܘܬܝܕܢ، ܗܢܟܣܬܐ ܕܗܘܢ ܡܥܘܢܘܢܐ ܕܝܕܢ، ܕܦܬܚܝ ܕܪܒܐ ܩܘܡܝܢܐ ܙܕܪ ܒܒܪܝܬܘ، ܕܩܘܕܪܝܢܐ ܡܘܛܝܢܐ ܠܟܠ ܕܘܟܬܘ، ܠܫܢ ܢܦܩܝܢܐ ܡܘܪܘ ܠܘ ܥܡܝܕܢ، ܡܪܕܘܬܘܢܘܝܬ، ܡܟܬܒ ܙܒܢܘܝܬ، ܘܠܘ ܐܬܪܝܕܢ، ܕܩܘܕܪܝܢܐ ܡܚܘܝܢܐ ܠܒܪܝܬܘ ܟܘܠܗ، ܐܘ ܐܬܪܝܕܢ ܟܝܒܢ ܥܝܫܝܢܐ ܐܝܒܗ، ܘܢܦܩܝܢܐ ܠܗ ܡܘܪܘ. ܘܬܘܕܝ ܐܠܟܘ، ܠܐܣܝܪܝܐ TV، ܘܠܘ ܚܘܝܕܘ ܐܬܘܪܝܘ، ܕܦܪܣܐ ܐܘ ܚܡܪܝܕܢ ܢܩܗܪܝܬܘ ܬܡܘ ܕܥܒܪ ܠܘ ܣܘܝܕ، ܘܬܘܕܝ ܐܠܟܘ ܠܝ ܬܚܪܣܬܬܐ ܣܬܢܐ ܕܘܟܠܢ ܘܐܝܡܟܘܢܢܘ ܕܡܫܡܥܝܢܐ ܩܘܠܝܢܐ ܠܘ ܥܡܝܕܢ ܒܒܪܝܬܘ ܟܘܠܗ. ܬܘܕܝ ܣܪ. ܬܘܕܝ ܐܠܘܟ ܣܬܐ ܝܥܩܘܒ، interesant ܗܘܐ ܐܝ ܬܫܥܝܬܘ ܕܐܚܐ، ܐܝ ܬܝܡܝܕܢ ܐܚܢܐ ܟܬܠܢ ܬܝܡܐ ܕܐܚܐ، ܕܘ ܥܡܝܕܢ ܕ50 ܫܢ̈ܐ ܥܐܫ ܒܐܘܪܘܦܐ، ܒܣ ܟܘ ܚܘܙܝܢܐ ܐܝ ܕܪܒܘ ܟܙܐ ܘܟܘܬܐ ܒܝܢ ܠܢ ܐܬܪ̈ܘܬܐ ܒܝ ܚܪܝܬܘ ܚܕ ܗܬܣܡ ܠܘܟ ܕܥܪ ܠܘ ܒܝܬܝܕܐ، ܟܡܚܣ ܪܘܚܗ ܒܘ ܒܝܬܝܕܐ، ܒܘ ܥܦܪܝܕܐ. ܡܕܐ ܚܪܘܝܢܐ ܩܡ ܫܢܘܟ ܝܥܩܘܒ. ܐܘ ܥܕܘ ܕܙܝܢܘ ܗܪܟܐ ܠܘ ܣܝܣܬܡܒܘܠܘ، ܝܥܢܝ ܠܘ ܬܟܠ ܕܘ ܣܘܝܕ، ܐܝܢܐ ܡܪܩܬ ܕܝܕܘܟ ܟܝܬܘ ܗܢܝ، ܡܢܣܛܪ ܘܛܘܪ ܥܒܕܝܢ ܐܬܪܐ ܟܝܬܘ ܒܘ ܗܢܬܐ، ܒܕܘܟܢܬܐ؟ ܗܝ ܡܫܕܪ ܠܢ ܟܘܡܢܘ ܚܡܫܘ ܫܟܠܐ ܕܚܡܪܘ ܠܘ ܣܘܝܕ. ܟܝܬܘ ܬܪܝ ܫܟܠܐ ܕܡܢܗ ܟܘ ܡܚܬܝ ܠܗ ܒܘ ܣܝܣܬܡܒܘܠܘ. ܘܟܝܬܘ ܐܗܐ ܫܟܠܐ ܕܚܪܢܐ ܡܚܬܢܗ ܒܪܣܬܘܪܢܬ. ܐܘܟܝ. ܒܣ ܥܡܘ ܙܒܢܘ ܟܡܬܝܩܢܘ ܐܢܝ ܟܕ ܙܝܕܝ، ܡܩܐ طلب ܕܘ ܥܡܝܕܢ ܕܗܘܐ ܬܡܘ، ܗܩܐ ܟܕ ܙܘܝܕ ܐܘ ܚܡܪܝܕܢ ܬܡܘ. ܐܝ ܢܛܪܬܝܕܢ ܡܘ ܥܡܝܕܢ ܕܢܦܩܝ ܡܘܪܘ ܠܘ ܚܡܪܢܘ ܕܐܘ ܥܕܘ ܕܟܘ ܡܝܙܒܢ ܒܘ ܣܘܝܕ، ܗܡ ܐܫܡܐ ܕܘ ܥܡܝܕܢ ܕܢܘܦܩ ܙܬܪ ܬܡܘ، ܗܡ ܐܚܢܐ ܚܘܬ ܦܒܪܝܩܐ ܕܩܘܕܪܝܢܐ ܝܪܘܝܢܐ ܙܬܪ، ܘܕܗܘܐ ܠܢ ܣܒܪܘ ܐܚܢܐ ܣܬܐ ܕܢܦܩܝܢܐ ܡܘܪܘ ܙܬܪ ܠܘ ܚܡܪܢܘ، ܕܡܕܘܡܝܢܐ ܐܝ ܡܪܕܘܬܘ ܕܘ ܥܡܝܕܢ ܗܡ ܗܪܟܐ ܗܡ ܒܒܪܝܬܘ ܟܘܠܗ. ܬܘܕܝ ܓܠܒܐ، ܬܘܕܝ ܐܠܘܟ ܣܬܐ ܝܥܩܘܒ، ܡܦܪ̈ܓܘܢܐ ܡܝܩܪ̈ܐ ܗܬܐ ܗܘܐ ܐܝ ܬܚܪܣܬܝܕܢ ܥܡܘ ܡܝܩܪܘ ܕܝܥܩܘܒ ܓܒܪܝܐܝܠ، ܕܢܦܩ ܡܐ ܛܘܪ ܥܒܕܝܢ ܒ75 ܠܐܣܛܢܒܘܠ، ܘܒܝ ܒܕܐܝܐ ܕܬܡܘܢܝܐ ܕܡܛܝ ܠܣܘܝܫܪܐ، ܒܣ ܒܬܪ ܡܐ 23 ܫܢ̈ܐ، ܘܚܠܨ ܐܝܕܐ ܚܙܐ ܠܗ ܢܩܗܪܝܬܘ ܥܡ ܒܠܒܘܠܐ ܕܟܘܝܐ ܒܬܘܪܟܝܐ ܟܘܠܗ ܣܬܐ، ܒܘ ܐܬܪܝܕܐ ܒܛܘܪ ܥܒܕܝܢ ܕܥܪ ܥܡ ܐܝܩܪܬܘ ܡܪܟܒ ܠܗ ܪܘܚܗ، ܡܪܟܒ ܠܗ ܫܘܓܠܘܢܗ، ܘܐܕܝܘܡܐ ܟܘ ܚܘܙܝܢܐ ܐܦܝܪܐ ܕܐ ܫܘܓܠܘܢܝܕܐ ܒܕܘܟܢ̈ܐ ܒܢܘܩܘܨܘ ܒܘ ܣܘܝܕ ܘܒܐܠܡܢܝܐ، ܒܪܣܬܘܪܢ̈ܐ ܗܘܐ، ܒܕܘܟܢ̈ܐ ܕܘ ܕܟܡܙܒܢܝ ܐܘ ܫܬܘܝܘ ܗܘܐ. ܐܘ ܚܡܪܘ ܕܟܬ ܝܘ ܫܡܗ ܛܘܪ ܥܒܕܝܢ ܝܢ ܡܢܣܛܪ، ܟܐܡܢܘ ܗܘܝ ܘܠܝܬܘ ܐܥܠܝܢܐ ܩܐ ܕܙܢܘ ܐܚܢܐ ܐܣܬܐ ܠܘ système، ܟܕ ܡܥܕܪܢܘܬܘ، ܟܕ solidarité ܕܡܚܘܝܢܐ ܥܡ ܡܘ ܥܡܝܕܢ، ܘܥܡ ܐܢܘܫܐ ܕܟܐ ܚܘܠܩܝ ܡܟܢܐ ܕܠܘ ܥܡܝܕܢ ܒܘ ܛܘܪܘ، ܕܫܩܠܝܢܐ ܘܕܗܘܝܢܐ ܢܐ ܡܣܥܕܢ̈ܐ. ܐܝ ܬܚܪܙܬܐ ܕܢܐ ܗܬܐ ܝܗܘܐ، ܗܘܠ ܬܚܪܙܬܐ ܐܚܪܬܐ، ܟܡܝܢܢܟܘ ܦܝܫܝܬܘ ܒܫܠܡܐ ܘܠܠܝܐ ܛܒܐ.